ၵၼ်တူပ်းၵၼ် သႂ်ႇႁႅင်းၵၼ်သေမၼ်းၼႆႉ ဢဝ်သႅၼ်ဢဝ်သႃ ပီမႂ်ႇတႆးၼႆႉ ႁႂ်ႈသႅၼ်ႁႂ်ႈသႃ ႁႂ်ႈဢူၼ်ႈဢီႈၵိၼ်ဝၢၼ် ၶႅမ်ႉသႃ တႆးႁဝ်းမိူင်းၵႃႈ မႂ်ႇၶႂ်ႈၵႂႃႇယင်းၼႆႉ ႁႂ်ႈၶိုၼ်ႈတႃႇၼိူဝ် တႆးႁဝ်းမိူင်းဢိၼ်းတီးယႃး မႂ်ႇၶႂ်ႈၵႂႃႇယင်းၼႆႉ ႁႂ်ႈၶႅမ်ႉသႃၸေးပင်း တင်းမိူင်းၽွင်ၵၼ် ၼွင်ၵၼ်သေ ႁႂ်ႈလႆႈ သႂ်ႇႁႅင်းၵၼ်သေၵေႃႈၶႃႈ တွင်းဝၼ်းမႃးတီႈၶႃႈယဝ်ႉ။ ဢၼ်ၵဝ် ပေႃႈမႄႈပထဝ်ႈ ပၵေး ဢမ်ႇမႆႈၼႃႇ မၢၼ်ႈမႆႈ မႆႈပၢင်ႇပွႆႇ မႆႈမၼ်းၼႆႉမႃးသေ ႁိူၼ်းမႆႈယင်း မၢၼ်ႈမႆႈယင်း ၼႃႇၶဝ်တင်းမိူင်း မႆႈၵေႃႈ မုၼ်ၽြႃးတြႃးသင်ႇၶႃႇ မုၼ်ၸဝ်ႈမုၼ်ၸဝ်ႈသြႃႇ သေၵဝ်ၶႃႈ ၶဝ်ၸဝ်ႈ ပေႃႈမႄႈသိုၵ်းမိူင်းမႆႈၵေႃႈ ဢၵျူဝ်းဢမျႃးၼႆႉ ႁႂ်ႈၼႆၼႆသေ ၵဝ်ၶႃႈ လုၵ်ႉၵၼ်ပႃး ပွႆးၶွမ်ႇမတီႇ ၶိုၼ်ႈၸမ်တႆးၶမ်းတီႇ Development Society ၶုပ်ႉပၢႆးဝႆႉသေ ၶိင်ႇ တိုင်တၼ်းဝႃႈၼႆ ဢဝ်မႃးတၵ်ႉၶႃႈယဝ်ႉ။ မေႃၵႄႇၼႆႉ